ཡ་ཇུ་ལེ། ཏེ་ནེ་ཡང་ང་ཏང་ད་སྟོན་པ་ཐུགས་རྗེ་ཅན་ནི་མཛད་རྣམ་ཏེ་ནང་ནེ་ཏེ་ནེ་གཞོན་ནུ་རོལ་རྩེད་དེ་ཀ་ཨིན། འོ་ད་འི་སང་སྔ་ལ་ཏེ་ནེ་ང་ཏང་ད་གཞོན་ནུ་རོལ་རྩེད་དེ་ནང་ནེ་ཏེ་ནེ་ང་ཏང་ད་དབྱངས་གསལ་གྱི་ཡི་གེ། ད་དབྱངས་དང་གསལ་བྱེད་ཟེར་ན་ཏེ་ནེ་དབྱངས་བཞི་ཧ་ལ་ལེ། ད་ཏེ་བོའང་དབྱངས་བཞི་བོ་ཏེ་ནེ་ང་ཏང་ཐོག་མ་ཐོག་མ་དག་ས་ང་ཏང་ད་དག་ས་པོ་ཏིག་ཞུ་ནང་མི་འདུག། ད་བོ་ཏི་ཞུ་ན་པོ་ཏིག། ད་ཏེ་ན་ང་ཏང་དབྱངས་བཞི་ཨི་ཨུ་ཨེ་ཨོ་ཏེ་ནེ་ཀ་ཁ་ཞུས་ཏེ་ཏེ་ནེ་གསལ་བྱེད་30། ཀ་བོ་ཏེ་ནེ་ཏེ་སང་སྔོན་ལ་ཏེ་ནེ་བདེན་པ་ང་ཏང་ལེགས་སྦྱར་ལྷའི་སྐད་ཧ་ལ་ལེ། ལེགས་སྦྱར་ལྷའི་སྐད་ནེ་ཏེ་ནེ་ང་ཏང་ཡི་གེ་ན་ཏེ་ནེ་ང་ཏང་ཡང་ཏེ་ནེ་དབྱངས་ཡིག་དབྱངས་ཀྱི་ཡི་གེ་ཏེ་ནེ་12དང་། འོ་ད་ཏེ་ནེ་ང་ཏང་ད་དབྱངས་ཏེ་ནེ་གསལ་བྱེད་ཀྱི་ཡི་གེ་ཏེ་ནེ་34། ཏེ་ཟུག་ག་སྔན་མ་ཏེ་ཡོད་དེ་ནོག། ཨིན་ནའང་ད་ཏེ་དོན་བསྡུས་བཏང་སྟེ་ཨི་ཨུ་ཨེ་ཨོ་ཚང་ཀ་དང་ཏེ་ནེ་དག་ས་ང་ཏང་པོ་ཏི་གི་ནང་སྟིང་ནེ་ཏེ་ནེ་ང་ཏང་གསལ་བྱེད་30། ཀ་བོ་ཏེ་ནེ་དབྱངས་ཀྱི་ཡི་གེ་ཏེ་ནེ་ཡི་གེ་ང་ཏང་སཾསྐྲྀ་ཏའི་ཐོག་ནེ་ཡ་ང་ཏང་ལེགས་སྦྱར་རི་ཐོག་ནེ་ཏེ་ནེ་ཨ་ལི་12ཞུས་ཏེ་ཏེ་ནེ་ཏེ་ནའོ་ང་ཏང་སཾསྐྲྀ་ཏའི་ཐོག་ནེ་ཏེ་ནེ་ཀ་ལི་ཏེ་ནེ་32ཞུ་ 32་ཞུས་ཏེ་ཏེ་ཟུག་ག་ཡོད་ཀྱག། འོ་ད་ཏེ་ཚང་མའི་ཏེ་ནེ་དོན་དག་ཨ་ཨཱ་ཨི་ཨཱི་ཨུ་ཨུ་ཨེ་ཨའི་ཨོ་ཨའོ་ཨང་ཨཱ་བོ་ཚང་ཀ་ལ་ཁོ་རང་ཡང་ཏེ་ནེ་ཐུགས་ལ་ཅི་ཅི་མཁྱེན་པིན་ཏེ་ང་ཏང་ཞུས། འོ་ད་ཏེའི་སྟིང་ནེ་ཏེ་ནེ་དེ་རིང་ང་ཏང་གཉིས་པ་བོ་ཏེ་ནེ་གཞོན་ནུ་རོལ་རྩེད་དེ་ན་ད་གཞོན་ནུ་རོལ་རྩེད་ཞུ་ན་འོ་ད་ཏེ་ནེ་བདེན་པའི་ད་དག་ས་ང་ཏང་སེར་སྐྱའི་གྲོང་ཁྱེར་དུ་ཀ་པལ་ཝསྟུ་བཞུགས་ཏེ་ཏེ་ནེ་ང་ཏང་ད་ཏེ་ནེ་འོ་ཏེ་ཀ་པལ་ཝསྟུའི་གྲོང་ཁྱེར་རི་ཏེ་ནེ་མ་ནེ་ཕྲུ་གུ་མང་པོ་དང་མཉམ་པོ་ཏེ་ནེ་མ་ནེ་ད་ང་ཏང་ཨི་ཟུག་ཟེར་ན་ཁྱོག་ཐོང་མང་པོ་དང་མཉམ་པོ་ཏེ་ནེ་པ་ད་བྱང་ཆུབ་སེམས་དཔའ་གཞོན་ནུ་དོན་གྲུབ་པའི་ཏེ་ནེ་ང་ཏང་ད་རྩལ་འགྲན་ན་མཛད་ཅེས་པོ་ཚང་མ་འོ་ད་ཏེ་ནེ་གཞོན་ནུ་རོལ་རྩེད་ཞུས་ཏེ་ད་ཏེ་ཡོད་ཀྱག་ལ། ད་དེ་རིང་གཉིས་པ་བོ་ཏེ་ནེ་ད་ཡང་ཏེ་ཡོད་དང་ད་རེ་ང་ཏང་ཏེ་ནེ་བྱང་ཆུབ་སེམས་དཔའ་ཏེ་ནེ་མཁྱེན་པའི་ཡི་གེ་ཧ་ལ་ལེ། ཡི་གེ་མཁྱེན་བཞིན་དུ་ཏེ་ནེ་ང་ཏང་ཡི་གེ་སློབ་གྲྭ་བཞུགས་ཏེ་ཏེ་ནེ་ཏེ་བོའི་ཏེ་ནེ་རྒྱུ་དང་རྐྱེན་ཅི་ཨིན་ཏེ་ཚང་མ་ཏེ་ནེ་གསུང་ང་མཛད་ཀྱག། འོ་ད་ཏེ་དང་མཉམ་དུ་ཏེ་ནེ་ཁོང་དེ་རིང་ཏེ་ནེ་ཅི་ཡོད་ཀྱག་ཟེར་ན་ཏེ་ནེ་ཞིང་པའི་གྲོང་ཁྱེར་ད་ང་ཏང་ཞིང་པ་ཡོང་ཆོག་པ་ལེ། དག་ས་ང་ཏང་ཏེ་དུས་ལ་ཞིང་པའི་གྲོང་ཁྱེར་ལ་ཏེ་ནེ་ང་ཏང་ཞར་དང་ཞོར་ལ་ཧ་ལ་ང་ཏང་ཞུ་ཅེས་མེད་ནི་ཞར་དང་ཞོར་ལ་ཕེབས་པ་དང་ཏེ་ནེ་འོ་ད་བདེན་པའི་ཏེ་དུས་སུ་ཏེ་ནེ་ཙ་པིག་ཞིག་ཏེ་ནེ་གཞོན་ནུ་ད་གཞོན་ནུ་དོན་གྲུབ་ཙ་པིག་ཆེན་མོ་ཕེབས་ཏེ་ཡོད་ཀྱག། ད་ཆེ་ཡ་སྐྱོད་དེ་ཡོད་ཀྱག། ཆེན་མོ་ཕེབས་ཏེ་ཡོད་པ་སང་ཏེ་ནེ་འོ་ད་ཞག་ཤིག་ཞག་ག་ཏེ་ནེ་ཡང་གཞོན་ནུ་ཏེ་ནེ་མ་མང་པོ་ཞིག་དང་མཉམ་པོ་ད་ཏེ་ནང་ཏེའི་ནང་ནང་ཏེ་ནེ་ཞང་བློན་ནི་བུ་ཟེར་ཏེ་ད་ང་ཏང་ཨ་ལེ། ཞང་བློན་ནི་བུ་དང་ཏེ་ནེ་མཉམ་པོ་ཚང་མ་ཏེ་ནེ་གྲོང་གསེབ་པ་ཅིག་ཏུ་ཏེ་ནེ་གཟིགས་ས་ལ་ཕེབས་སིན་ཕེབས་སིན་ཅིག་ནང་འོ་ད་ཏེ་ནེ་ཁོང་ཞིང་ད་དོན་དག་ཞིང་ལས་ས་ལ་ཞིང་ལས་མཛད་ཚེ་ཏེ་ཐ་མ་ཞིག་གི་ཏེ་ནེ་སྐྱེད་མོས་ཚལ་ཅིག་ཡོད་ཀྱག། ད་ང་ཏང་ཞུ་ན་ཏེ་སྐྱེད་མོས་ཚལ་ཞུ་ན་ད་ལྕང་མ་དང་ད་མ་ནེ་བདེ་མོ་ཡོད་ས་ཞིག་གི་ཞིག་ཏུ་ཕེབས་ཏེ་ཏེ་ནེ་གཅིག་པོ་ཧ་ལ་ད་ད་རེ་ང་ཏང་གཞོན་ནུ་མ་མང་པོ་ཞིག་མེད་ད་ལེ། ཤཱཀྱའི་གྲོང་ཁྱེར་རི་ཏེ་ན་ནང་ཞང་བློན་གྱི་བུ་ཏེ་བོ་དང་མཉམ་པོ་མ་བཞུགས་ས་ཏེ་ནེ་གཅིག་པུ་ཧ་ལ་ལེ། ཏེ་ནེ་ཐ་མ་ཞིག་ག་ཏེ་ནེ་ང་ཏང་འཛམ་བུའི་ཤིང་ཞུས་ཏེ་ད་ལེ། དག་ས་ང་ཏང་ལྕང་མ་ཞིག་ཡོད་ཀྱག། ཏེ་འཛམ་བུའི་ཤིང་ཡི་ཏེ་ནེ་ལྗོན་པའི་ཡོག་ག་ང་ཏང་གྲིབ་ཀྱག་ཅིག་ག་མ་ནེ་སྐྱིལ་ཀྲུང་མཛད་དེ་ད་མ་ནེ་ཞབས་གཉིས་པང་བཅོས་ཏེ་ཏེ་ནེ་སྐྱིལ་མོ་ཀྲུང་ང་བཞུགས་ས་དང་འོ་ད་ཏེ་དུས་སུ་ཏེ་ནེ་ཁོང་ཏེ་ཀ་ཙ་པིག་ཞིག་སེམས་རྩེ་གཅིག་ག་ཞུ་ན་དག་ས་ང་ཏང་ཞུ་ན་སྒོམ་ཙོགས་ཤིག་ག་ད་ལེ་ཧ་ལ་སེམས་པོ་ཏེ་ནེ་ཕི་ལོག་ག་ཡང་མ་ཞུགས་ག་པ་ཏེ་ནེ་སེམས་རྩེ་གཅིག་ག་བཞུགས་ཏེ་ཏེ་ནེ་ང་ཏང་རྟོག་དཔྱོད་ཞུ་ནོག། ད་ཏེ་བ་རྟོག་དཔྱོད་ཅེས་དོན་དག་པོ་ང་ཏང་དོན་ཀ་ཟུག་ཞིག་ཨིན་ནང་ཏེ་བ་རྒྱལ་ལ་བཅོས་ཏེ་ཏེ་ནེ་ལྟ་མཛད་དེ་ཏེ་ནེ་ཏེ་བ་ང་ཏང་བརྟག་དཔྱད་མཛད་དེ་བརྟག་དཔྱད་མཛད་དེ་ཅིག་དང་འོ་ད་ཏེ་ནེ་གཅིག་པོ་ཧ་ལ་ལེ་གཅིག་པོ་པ་རང་སེམས་མ་བརྟག་དཔྱད་མཛད་དེ་ཅིག་དང་ཁོ་རང་ཀ་ཟུག་དོན་དག་ཅིག་ཅི་ཐུགས་ལ་ཁོང་ལ་ཕི་ལོག་ནེ་ཅ་ལག་ཞིག་གཟིགས་སེ་འགྲོ་ཡ་དོན་དག་ཅིག་ཡོད་འགྲོ་ཏེ་བ་ཏེ་ནེ་ང་ཏང་རྒྱལ་ལ་བཅོས་ཏེ་ཏེ་ནེ་ང་ཏང་གཟིགས་སིན་ཅིག་དང་ཏེ་བ་ཐུགས་བསམ་སལ་ལིན་ཅིག་དང་རང་དང་རང་ཐུགས་བསམ་སལ་ལིན་ཅིག་དང་འོ་ད་ཅི་དབེན་པ་ཟེར་ན་ཏེ་ནེ་མ་ནེ་ང་ཏང་ཁ་ཁུ་སིམ་པོ་སུའང་ཏེ་ནེ་མ་ནེ་ཀུ་ཅོ་ཀ་ཆ་མེད་ས་ཞིག་ག་ཏེ་ནེ་བདེན་པའི་དབེན་པ་སྐྱེ་མཛད་དེ་ཏེ་པ་ཏེ་བའི་ཀ་ནེ་ཏེ་ནེ་ འོ་ཏེ་དབེན་པའི་ཀ་བཞུགས་སེ་དུས་ལ་ཏེ་ནེ་ཁོང་ལ་ཅི་ནོག་ལེ། དགའ་བ་དང་བདེ་བ་ཅན་གྱི་ཏེ་ནེ་བསམ་གཏན་དང་པོ་ཞུས་ཀྱག་ལེ། ད་ཏེ་ཏེ་ནེ་ང་ཏང་སེམས་རྩེ་གཅིག་ག་བཞུགས་ཀ་ནེ་ཏེ་ནེ་ཏེ་ཁོང་ནེ་ད་ཐུགས་ལ་ཁོང་ནེ་སེམས་མི་ཀ་ཏེ་ནེ་ཅི་སྐྱེ་མཛད་ཀྱག་ཟེར་ན་དགའ་བདེ་ཅན་གྱི་བསམ་གཏན་དང་པོ་ཞུ་ཁན་བོ། ད་དགའ་བ་དང་བདེ་བ་ཞུ་ན་མ་དགའ་བ་བདེ་བ་ཅིག་ཅིག་ནོག། དགའ་བ་མ་ནེ་ཐད་པོ་བདེ་བ་མ་ནེ་ཏེ་ནེ་ང་ཏང་སྐྱིད་པོ་ཧ་ལ་ལེ། དགའ་བ་དང་བདེ་བ་ཅན་བདེ་བ་ཟེར་ན་ང་ཏང་སེམས་མི་ན་པ་ལྷོད་ལྷོད་ཏེ་ནེ་མ་ནེ་ཁོ་རང་སྡུག་བསྔལ་དང་བྲལ་ཀ་ནེ་ཏེ་ནེ་ང་ཏང་བདེ་བ་དང་སྐྱིད་པོ་ཞིག་དང་མཉམ་པོ་འོ་ད་མཉམ་པོའི་ཏེ་ནེ་བསམ་གཏན་དང་པོ་སྐྱེ་མཛད་པིན་མོལ་འདུག་པ་ཐུགས་རྒྱུད་ལ་ཁོང་ནེ་སེམས་མི་ན། ཏེ་ནེ་ཏེ་སྟིང་པོ་ནེ་ཏེ་ནེ་ང་ཏང་ཡང་ང་ཏང་རྟག་ཆད་གཅོད་ཅེས་དང་བྲལ་ཞིང་ད་རྟག་ཆད་གཅོད་ཅེས་མེད་པ་ཡང་ཏིང་ངེ་འཛིན་ལ་བཞུགས་སེ་དུས་ལ་ཏེ་ནེ་ང་ཏང་ཅི་ཟེར་ནོག་ད་རེས་དགའ་བ་དང་བདེ་བ་ཅན་ནེ་ཡང་ཏེ་དུས་ལ་ད་ད་རེས་རྟག་ཆད་མཛད་དེ་ཅིག་དང་ཧ་ལ་ལེ་ཏེ་དབེན་པའི་ཀ་ནེ་ཏེ་ནེ་པད་ང་ཏང་མ་ནེ་ན་སོ་སོ་ནེ་མ་ནེ་ཁོ་རང་ཡང་མི་སྐད་ཆ་ཀུ་ཆ་མེད་པ་ཏེ་དབེན་པའི་བཞག་སྟེ་ཁོང་ནེ་དགའ་བ་དང་བདེ་བ་ཏེ་ནེ་བསམ་གཏན་དང་པོ་ཁོང་ནེ་སྐྱེ་མཛད། གཉིས་པའོ་ད་མ་ནེ་རྟག་ཆད་མེད་པ་ཧ་ལ་རྟག་ཆད་དང་བྲལ་ཞིང་ཏེ་ནེ་ང་ཏང་ཞུ་ཅེས་དོན་དག་པོ་དོན་དག་ག་ཟུག་ཞིག་ག་ཨིན་ན་ཞིབ་མོ་ཏེ་ནེ་ང་ཏང་བསམ་པ་སལ་ཅེས་ཞིབ་མོ་ལྟ་མཛད་དེ་ཧ་ལ་ལྟ་མཛད་ཅེས་སི་ཏེ་ནེ་ང་ཏང་རྟག་ཆད་པོ་མེད་དེ་ཅིག་དང་ཧ་ལ་ལེ་ཡ་ནི་རྟག་ཆད་པོ་དང་བྲལ་ལ་མཛད་དེ་ཧ་ལ་རྟག་ཆད་སལ་ཅེས་པོ་དང་བྲལ་ཨིན་ཅིག་དང་ཡང་ཏིང་ངེ་འཛིན་ཅིག་སྐྱེ་མཛད་ཀྱག། འོ་ཏེ་བ་ཏེ་ནེ་ང་ཏང་དགའ་བ་དང་བདེ་བའི་ཏེ་ནེ་དགའ་བདེ་ཅན་གྱི་བསམ་གཏན་གཉིས་དགའ་བ་དང་བདེ་བ་ཅན་ནི་བསམ་གཏན་གཉིས་པ་ཞུས་ཀྱག། འོ་ད་ཏེ་སྟིང་ནེ་ཏེ་ནེ་ང་ཏང་ཡང་བདེ་བ་ཞུ་ནོག་ཧ་ལ་ང་ཏང་བདེ་བ་ཟེར་ན་སེམས་མི་ན་མ་སྐྱིད་པོ། ཏེ་ནེ་བདེ་བའི་གནས་ལ་ཏེ་ནེ་ང་ཏང་བཞུགས་ཏེ་ཡོད་ད་ཅིག་ནང་ཏེ་ནེ་བདེ་བའི་གནས་ལ་བདེ་བ་གནས་ས་མཛད་དེ་ཏེ་ནེ་དགའ་བ་མེད་ཀ་ནེ་ཏེ་ནེ་བསམ་གཏན་གསུམ་པ་ཞུས་ཀྱག་ཏེ་བ་ལེ། ད་ཏེ་ཁོང་ནེ་སེམས་ད་གཞོན་ནུ་དོན་གྲུབ་བྱང་ཆུབ་སེམས་དཔའ་གཞོན་ནུ་དོན་གྲུབ་པའི་ཏེ་ནེ་ཐུགས་བསམ་མི་ན་འོ་ཟུག་ཞིག་ཏེ་ནེ་འཁྲུངས་ས་མཛད་ཀྱག། ཏེ་ནེ་བཞི་པ་བའི་ཀ་ཏེ་ནེ་བདེ་བ་དང་སྡུག་བསྔལ་གཉིས་ཀ་ཏེ་ནེ་སྤངས་པ་ཏེ་ནེ་བསམ་གཏན་བཞི་པ་ན་པ་བསམ་གཏན་བཞི་པ་ཐུགས་རྒྱུད་དེ་ན་པ་བསམ་པའི་ན་འགྲུབ་པ་མཛད་དེ་ཏེ་ཟུག་ག་བཞུགས་ས་མཛད་ཀྱག་ཞུ་ནོག། དང་པོ་ང་ཏང་རྟག་ཆད་དང་བཅས་ཏེ་ཏེ་ནེ་དབེན་པའི་ཀ་ནེ་སྐྱེ་མཛད་ཀ་ནེ་དགའ་བ་དང་བདེ་བའི་བསམ་གཏན་དང་པོ། གཉིས་པ་ཏེ་ནེ་རྟག་ཆད་དང་བྲལ་ཞིང་ཏེ་ནེ་ཏིང་ངེ་འཛིན་ལ་སྐྱེས་ཀ་ནེ་ཏེ་ནེ་ང་ཏང་དགའ་བ་དང་བདེ་བ་ཅན་ནི་བསམ་གཏན་གཉིས་པ། གསུམ་པ་ཏེ་ནེ་བདེ་བ་ཧ་ལ་བདེ་བ་ལ་བཞུགས་ཏེ་བདེ་བའི་ཀ་བཞུགས་ཏེ་ཏེ་ནེ་བཞུགས་ཟིན་ཅིག་དང་ཏེ་ནེ་དགའ་བ་མེད་པ་ཏེ་ནེ་བསམ་གཏན་གསུམ་པ། ཏེ་ནེ་བཞི་པ་བའི་ཀ་བདེ་བ་དང་སྡུག་བསྔལ་གཉིས་ཀ་སྤངས་པའི་ཏེ་ནེ་བསམ་གཏན་བཞི་པ་བཞུགས་ཀ་ནེ་ད་ཁོང་ན་འོ་ཏེ་སེམས་རྩེ་གཅིག་ཏུ་བཞུགས་པའི་ཏེ་ནེ་བསམ་གཏན་ཅིག་ཏེ་ཟུག་ག་འཁྲུངས་ཀྱག་མོལ་ལ་ནོག་ད་ལེ། ད་ཨི་བོ་ཨི་ཟུག་ག་ང་ཏང་ཅི་ག་མཛད་ན་མ་ནེ་རྒྱས་པའི་ཙོགས་ཤིག་ཨིན་ཀྱག། ཨིན་ན་ཡང་ད་ཨི་བོ་ཐུགས་བསམ་སལ་ཅེས་ན་ཡང་མ་མང་པོ་ཡོད་ཀྱག། ད་ང་ཏང་རྡོབ་རྡོབ་ཙོགས་ཤིག་ཙ་པིག་ཞིག་ཐུགས་ལ་མཁྱེན་ཅེས། ཏེ་ཟུག་ཏེ་ནེ་གཞོན་ནུ་པ་ཕྲུ་གུ་གཞོན་ནུ་བཞུགས་ཏེ་ཨིན་ན་ཡང་ཏེ་ནེ་འོ་ཟུག་ག་བསམ་གཏན་དང་པོ་གཉིས་པ་གསུམ་པ་བཞི་པ་བཞུགས་ཁན་བོ་ཏེ་ནེ་འོ་ཏེ་དུས་སུ་ཁོང་ལ་འཁྲུངས་པིན་མོལ་འདུག་ག། འོ་ད་ཏེ་དུས་སུ་ཅི་ཡོད་ཀྱག་ཟེར་ན། ཏེ་ནེ་ང་ཏང་དག་ས་ཏེ་ནེ་ཕི་ལོག་ཕྱོགས་ནེ་ཏེ་ཕི་རོལ་ཕི་ལོག་ནེ་ཏེ་ནེ་དྲང་སྲོང་མངོན་ཤེས་ཅན་ཅིག་ཧ་ལ་ལེ། མངོན་ཤེས་ལྔ་དང་ལྡན་ཁན་ཅིག། པ་དྲང་སྲོང་མ་ཧ་ལས་ཤེས་ཏེ་ནེ་མངོན་ཤེས་ལྔ་དང་ལྡན་པ་ལྔ་ཧ་ལ་ལེ། ཏེ་ནེ་ལྷོ་ཕྱོགས་ནེ་ཏེ་ནེ་བྱང་ཕྱོགས་སུ་སྐྱོད་དེ་དུས་ལ། ད་ཏེ་དུས་ལ་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན། འོ་ཏེ་དག་ས་གཞོན་ནུ་དོན་གྲུབ་ཀ་ཀ་ང་ཏང་ཨི་བསམ་གཏན་དང་པོ་གཉིས་པ་གསུམ་པ་བཞི་པའི་ཏེ་ནེ་དགའ་བ་དང་བདེ་བ་ཏེ་ནེ་ང་ཏང་རྟག་ཆད་དང་བཅས་པའི་དབེན་པའི་ལ་སྐྱེས་པའི་དགའ་བ་དང་བདེ་བ་ཅན་རྟག་ཆད་དང་བྲལ་བའི་ཏེ་ནེ་ཏིང་ངེ་འཛིན་ལ་སྐྱེས་པའི་ཏེ་ནེ་དགའ་བདེ་ཅན་གྱི་བསམ་གཏན་གཉིས་པ། ཏེ་ནེ་བདེ་བ་ལ་གནས་ཤིང་ཏེ་ནེ་དགའ་བ་མེད་པའི་བསམ་གཏན་གསུམ་པ་བཞུགས་ཁན་དང་ཏེ་ནེ་བདེ་སྡུག་གཉིས་ཀ་སྤངས་པའི་བསམ་གཏན་བཞི་པ་བཞུགས་སེ་ཡོད་དེ་དུས་ལ་འོ་ཏེ་འོ་ཁེ་ཏོག་ཚལ་ཟེར་ན་ང་ཏང་པ་ད་ཤིང་ནགས་ནོག་པ། ཤིང་ནགས་པ་མ་ནེ་ང་ཏང་ཙག་ཙག་གི་ཏེ་ནེ་ཁེ་ཏོག་ནེ་ཏེ་ནེ་འོ་ཏོ་བ་པ་ད་ཁོང་དྲང་སྲོང་སྐྱོད་པ་ཏེ་ཀ་ནེ་མ་ནེ་ཨུ་ར་ཙོགས་ལ་སྐྱོད་དེ་དུས་སུ་ཏེ་ནེ་མ་ནེ་ཏེ་ཀ་ནེ་ཆ་མ་བཅུག་པ་ཏེ་ནེ་མ་ནེ་ཕུལ་ཏེ་མ་ནེ་ཆ་མ་བཅུག་པ་ཁོང་ཡོང་བ་རི་ལ་ཙོགས་སེ་ཏེ་ནེ་ཁོང་ལ་ནུས་པ་ཙོགས་ཤིག་ཡོངས་ཀྱག་ཞུ་བ། འོ་ད་ཅི་ཨིན་པས་ནེ་བསམ་སྟེ་ཁོང་འོ་ཏེ་ནགས་ཚལ་སྟུག་པོ་འོ་ཏེ་ཏེ་ནེ་ང་ཏང་དག་ས་པ་ལྕང་མ་མང་པོ་ཡོད་སེ་ཏེ་ལྕང་མ་ཙག་ཙག་ཡོད་སེ་ཏེ་བའི་ཀ་ཏེ་ནེ་འོ་ཏེ་བ་ཅི་ཡོད་ཀྱག་ཟེར་ན་སྟུག་པོ་འོ་ཏེ་ད་ཏེ་བའི་ནང་ཅི་ཡོད་ཀྱག་ཟེར་ན་འོ་ཏེ་ནགས་ཚལ་སྟུག་པོའི་ནང་ང་གནས་ཀ་ནེ་ཏེ་ནེ་ལྷ་མོ་ཏེ་ འོ་ད་ཏེ་སྟོན་འོ་ཏེ་སྟོན་པའི་འོ་ཏེ་ཏེ་བོའི་ཕི་ཡ་ཏེ་ནེ་ཅི་མཛད་ཀྱག་ཟེར་ན། ཏེ་ནེ་ས་བབས་ཀྱག་ཟེར་ནོག་ལེ། ས་བབས་ཏེ་འོ་ད་ཏེ་བ་ན་ཏེ་རུ་ནས་པའི་ཏེ་ནེ་ཡང་ལྷ་མོ་རིག་ཡོད་ཀྱག་པ་ལེ། ད་ཏེ་གུན་ནི་ཅི་ག་མཛད་དེ་ཞུ་ནོག། ད་སྐྱོད་མ་བཅུག་ག། འོ་ཡི་དྲང་སྲོང་གུན་ཏེ་ཀ་ཡོང་མ་བཅུག་ག། ཏེ་ནེ་ས་མ་ནེ་ཅིན་པིན་བསམ་སྟེ་ས་བབས་ཟ་ནེ་འོ་ད་འོ་ཏེ་ཟ་ནེ་ཏེ་དག་ས་རི་ལ་མཛད་ཁན་ཁོང་ཏེ་ཀ་ཏེ་ཁེ་ཏོག་ནེ་འགྲུལ་མི་བཅུག་ཁན་པོ་ཏེ་ནེ་འོ་ཏེ་ལྷ་མོ་གུན་ནི་ད་ཁོང་ལ་ཏེ་སྲུང་བའི་ལྷ་མོ་མང་པོ་ཡོད་ཀྱག་པ་ཏེ་ད་སྟེང་འོ་ཏེ་ལྷ་མོ་གུན་ནི་ཏེ་ནེ་ཙ་པིག་ཞིག་འོ་ཏེ་ནགས་ཚལ་འཐུག་པའི་ཁེ་ཏོག་ནེ་ཁོང་འོ་ཏེ་དྲང་སྲོང་ལྔ་པོ་མངོན་ཤེས་ཅན་ནི་དྲང་སྲོང་ལྔ་པོ་སྐྱོད་མ་བཅུག་པ་བོར་པ་ད་ཅིན་པིན་བསམ་སྟེ་ཡོག་ག་བབས་ཟ་ནེ་འོ་ད་བྱང་ཆུབ་སེམས་དཔའ་དག་ས་ང་ཏང་གཞོན་ནུ་དོན་གྲུབ་ཏེ་ནེ་བདེན་པའི་པ་ད་དག་ས་ཨིན་ན་ཏེ་ནེ་སྐྱིལ་ཀྲུང་ང་བཞུགས་སེ་ཡོད་དེ་དུས་ལ་འོ་ད་ཏེ་ཁོང་ཚང་གི་འོ་ཏེ་དྲང་སྲོང་ཚང་གི་ཏེ་ནེ་པ་ཚིགས་སུ་བཅད་པའི་བསྟོད་པ་ལན་གསུམ་ཁོང་ལ་ལན་གསུམ་བསྐོར་བ་བྱས་ཏེ་ཏེ་ནེ་པ་བསྟོད་པ་ཕུལ་ལ་མཛད་དེ་ཡང་ནམ་མཁའ་སོང་པིན་མོལ་འདུག་ག་ལེ། ཏེ་ནེ་ཏེ་དུས་སུ་ད་མ་ནེ་གཞོན་ནུ་དོན་གྲུབ་ལོག་སྟེ་ད་མཁར་ལ་མ་སྐྱོད་ད་ཅིག་ན་ཡང་ཡབ་རྒྱལ་པོ་བཟའ་ཚང་མེ་ཏེ་ནེ་མ་ནེ་ཡང་སྐྱེ་བོ་མང་པོ་ཞིག་ཡང་མི་མ་ནེ་བན་ཅིག་གཞོན་ནུ་མང་ཡང་རྩ་ལ་ལ་སལ་ཏོག་ལ་རྩ་ལ་རྩ་ལ་ཅིག་ན་ཏེ་ནེ་བློན་པོ་ཅིག་གི་ཏེ་ཡང་ན་བློན་པོ་ཅིག་གི་ཏེ་ནེ་བྱང་ཆུབ་སེམས་དཔའ་ཏེ་ནེ་ང་ཏང་ཤིང་འཛམ་བུའི་ཏེ་ནེ་ཡོག་ག་ཏེ་ནེ་གྲིབ་ཀྱག་ག་བཞུགས་ཏེ་མཐོང་བ་ཅིག་ན་འོ་ད་ཅི་ཡོད་ཀྱག་ཟེར་ན་ད་རེས་ཡང་ད་ཕི་ཏོག་སྐྱོད་པ་སང་གཞན་མ་ནེ་པ་ད་ཤིང་ནགས་ཚང་མ་ཅི་སོང་ཏོ་ཟེར་ན་གྲིབ་མ་ཚང་མ་མ་ནེ་ཡོལ་ཏེ་མེད་ཀྱག། ད་གྲིབ་ཀྱག་ཚང་མ་ཡོལ་ཏེ་མེད་ཀྱག་པ། ཨིན་ན་ཡང་ད་རུང་ཏེ་འཛམ་བུ་འཁྲི་ཤིང་ཡོག་ག་ཏེ་ནེ་ཅི་ཡོད་ཀྱག་ཟེར་ན་བྱང་ཆུབ་སེམས་དཔའི་ཏེ་ནེ་བྱང་ཆུབ་སེམས་དཔའ་མ་ནེ་ད་རུང་ཏེ་ནེ་སིལ་ཙོགས་པོ་པ་ཅ་བེ་ཡོད་ཀྱག་ཞུ་རུ་བ། ཏེ་ནེ་མ་ནེ་ངོ་མཚར་ད་ཨིན་ཉི་མ་མེད་ཀྱག་པ། ཨིན་ན་ཡང་པ་ངོ་མཚར་མ་ནེ་ཧ་ལས་ཏེ་ཏེ་ནེ་ཡབ་རྒྱལ་པོ་བཟའ་ཚང་ང་ཏེ་དོན་དག་ཚང་མ་ལ་ཞུས་ཏེ་ཅི་ག་བའི་ཞུས་ཏོག་ག་ལེ། ཞུ་བ་ཅིག་ན་ཏེ་ནེ་ཡབ་རྒྱལ་པོ་བཟའ་ཚང་མ་བྱང་ཆུབ་སེམས་དཔའི་ཡང་དྲུང་ང་སྐྱོད་དེ་ཏེ་ནེ་ཏེ་དོན་དག་ཏེ་ཚང་མ་གཟིགས་ཏེ་ཏེ་ནེ་ཡུལ་གསུང་ང་མཛད་ཏོག་ག། ཐུབ་པ་གང་ཚེ་བསྟན་པ་དང་ཟེར་ཏེ་གང་ཚེ་འོད་ལྡན་བསམ་གཏན་མཛད་ལོ་ལེ། འདྲེན་པ་འདི་ལྟར་ལན་གཉིས་གསུམ་མགོན་པོ་ཁྱོད་ཞབས་ཕྱག་འཚལ་ལོ་མོལ་ཏེ་ད་ཐུབ་པ་བསྟན་པའི་དུས་དང་ཏེ་ནེ་གང་ཚེ་ཏེ་དུས་སུ་འོད་དང་ལྡན་ཏེ་ཏེ་ནེ་དག་ས་ཡི་ག་ཉེ་རང་བསམ་གཏན་དང་པོ་གཉིས་པ་གསུམ་པ་བཞི་པའི་མཉམ་བཞག་ག་བཞུགས་ཁན་དང་ད་ཏེ་ཚང་མ་ཏེ་ནེ་བདེན་པའི་ད་མ་ནེ་ཨི་འཁོར་བའི་སེམས་ཅན་ཚང་མ་ཏེ་ནེ་པ་བདེན་པའི་ད་འདྲེན་བཅུག་ག་མཛད་ཁན་ནི་པ་ད་སྐྱེས་བུ་དམ་པ་ཅིག་ཏེ་བས་ཏེ་མགོན་པོ་ཉེ་རང་ད་ཨི་སེམས་ཅན་ཚང་མའི་ཏེ་རང་མགོན་དང་སྐྱབས་དཔོན་ཉེ་རང་ཕྱག་འཚལ་ལོ་མོལ་ཏེ་ཏེ་ནེ་ཕྱག་འཚལ་ལ་མཛད་ཏོག། ཏེ་ནེ་བྱང་ཆུབ་སེམས་དཔའི་ཏེ་ནེ་ཞབས་པ་ཕྱག་འཚལ་ཏེ་ཏེ་ཀ་ནེ་གཞོན་ནུ་ཡབ་བ་མོལ་ཏོག། ཏེ་ནེ་ཡབ་ཏེ་ནེ་ཨི་ཞིང་ལས་སེ་ད་ཨི་ཞིང་ལས་སེ་ཏེ་ནེ་མཐའ་ཚང་མ་ཨི་ཞིང་ལས་ཅོ་ཅེས་ཨི་ཞིང་ཡི་ཏེ་ནེ་ང་ད་ཨི་ཀ་ཡང་མ་རྒྱས་པ་ཞིག་ཡོད་ཀྱག། ད་ཏེ་བས་ན་ཁོང་ལ་ད་ཏེ་ཞིང་ལོག་ཟ་ནེ་སེ་ཡོག་གེ་ཏེ་སེ་ན་ཡོད་ཁན་ནི་འབུ་ཙིག་ཡོད་ཁན་ཚག་ཁེ་ཏོག་ག་བིང་ཁེ་ཏོག་ནེ་ཡོད་ཁན་སེ་ན་ནུབ་པ་མཐོང་བ་ཅིག་ན་པ་ཏེ་བ་ཏེ་ནེ་ཐུགས་ཚད་མེད་ཀྱི་སྙིང་རྗེ་འཁྲུངས་ང་མཛད་དེ་ཡབ་ཏེ་ནེ་ཨི་ཟུག་ཉེ་རང་མ་མཛད་མོལ་ཏོག་ག་ལེ། ཨི་ཞིང་ལས་སེ་ཅི་ག་ཚང་མ་ཨི་སེམས་ཅན་ཨི་ཉེ་རང་འབངས་མི་སེར་ཡོག་ག་ཡོད་ཁན་ནི་ཨི་ཚང་མ་ལ་ཕང་ཨི་ཕང་ང་མཛད་མོལ་ཏེ་ཧ་ལ། ད་ཉེ་རང་ང་ཏེ་ནེ་ཡབ་ཉེ་རང་ང་གལ་ཏེ་གསེར་རེ་དགོས་པ་ཡོད་ན་ངས་གསེར་རེ་ཆར་པ་ཕབ་ཨིན། ཉེ་རང་ང་ཏེ་ནེ་ན་བཟའ་དང་ང་ཏང་ན་བཟའི་དགོས་པ་ཡོད་ན་ནི་ངས་ཏེ་ནེ་པ་ན་བཟའ་དང་ཏེ་ནེ་འབྲུ་ཧ་ལ་དག་ས་ད་ཞིང་ནེ་ང་ཏང་འབྲུ་ཡོང་ཆོག་པ་ལེ་ནས་གྲོ་ད་ག་ཟུག་གི་ན་ཏེ་འབྲུ་ཡོད་གི་ནི་ངས་ཆར་པ་འབབ་ཞུ་ཨིན། འོ་ད་ཏེ་ནེ་ཏེའོ་ཡ་ནི་གསེར་གྱི་ཆར་པ་གསེར་དགོས་ན་གསེར་གྱི་ཆར་པ་འབབ་ཞུགས་ཏེ་ཏེ་ནེ་འདོན་ཐང་དང་ཏེ་ནེ་ན་བཟའི་ཏེ་ནེ་ང་ཏང་དགོས་འདོམས་ཡོད་ན་ཏེ་བས་ཏེ་ནེ་འབྲུ་ཡི་ཆར་པ་འབབ་ཞུགས་ཏེ་ཏེ་ནེ་ང་ཏང་འགྲོ་བ་ཚང་མ་འགྲོ་བ་ཐམས་ཅད་ཉེ་རང་ཡ་པ་རྒྱལ་ལ་བཅོས་ཏེ་ཏེ་བས་བྱས་ཏེ་སྐྱང་ང་མཛད་མོལ་ཏེ་ཁོང་ཏེའོ་མོལ་ལེན་བོ་ལེན་ཅིག་ན་ཏེ་ནེ་ཀ་རུ་ཕེབས་ཀྱག་ཟེར་ན་ཏེ་ནེ་སེར་སྐྱའི་གྲོང་ཁྱེར་ཕྱོགས་ཀ་ད་ཏེ་རུ་ཕེབས་ཏོག་ག། འོ་ད་ཏེ་ནེ་ཏེ་སྟིང་ནེ་ཏེ་ནེ་ང་ཏང་ཏེ་སྟིང་ནེ་ད་ཡི་གེ་རིག་བྱེད་ཞུ་ནོག་ད། ང་ཏང་རིག་བྱེད་ཞུ་ན་ད་བདེན་པ་ཡི་གེ་མཁས་པ་ད་ཡི་གེ་ཏེ་ནེ་ང་ཏང་ད་ཐུགས་ལ་མཁྱེན་ཁན་ནི་དག་ས་ང་ཏང་ཡི་གེ་འབྲི་ཅེས་ཡོང་ཚུལ་མ་ན་ད་ཏེ་བས་ཏེ་ནེ་ཡང་ང་ཏང་འགྲན་བསྡུར་ཙོགས་སྐྱོད་ཀྱག། འོ་ད་ཏེ་དུས་སུ་ཏེ་ནེ་ཤཱཀྱ་ལག་ན་པེ་ཅོན་ཤཱཀྱ་ལག་ན་པེ་ཅོན་ནི་ཏེ་ནེ་ཚིག་ཞུ་ན་ཁོང་ནི་ཚིག་ག་བརྟེན་ཏེ་ཏེ་ནེ་ཞག་བདུན་ནེ་ད་ཁོང་ནི་མོལ་ཞག་བདུན་ནེ་ཏེ་ནེ་ཤཱཀྱའི་གཞོན་ནུ་500་ཙམ་ཚང་མ་འཛོམས་ཀྱག། དང་པོ་དང་པོ་ཏེ་ནེ་ཁོ་རང་ཤཱཀྱ་གཞོན་ནུའི་ཡི་གེ་ང་ལ་ཤཱཀྱ་ཏེ་ཡང་ན་ཤཱཀྱའི་གཞོན་ནུ་མ་ཡི་གེ་མཁས་ཤིང་ཏེ་ནེ་མ་ནེ་ཡི་གེ་དོན་དག་ཅི་ཚང་མ་མཁྱེན་ཁན་དང་འོ་ད་ཏེ་ནང་མཉམ་པོ་ཏེ་ནེ་བྱང་ཆུབ་སེམས་དཔའ་དང་མཉམ་པོ་འགྲན་བསྡུར་མཛད་ཀྱག་ཟེར་ནོག། ཏེ་ནེ་ཙོགས་ལ་ཏེ་ནེ་ཤཱཀྱ་ འོ་ཏེ་ཤཱཀྱའི་ད་གཞོན་ནུ་ཚང་མ་དང་ཏེ་ནེ་བྱང་ཆུབ་སེམས་དཔའི་ཡི་གེ་འགྲན་བསྡུར་མཛད་མཛད་ནེ་འོ་ད་ད་རེས་ཁོང་ལ་སློབ་དཔོན་ཅིག་མེད་ད་སློབ་དཔོན་ཀུན་གྱི་བཤེས་གཉེན་ཞུས་ཏེ་ཀ་བ་སརྦ་མི་ཏྲ་ཞུ་ཁན་ཏེ་ནེ་ཁོང་དཔང་པོ་བོར་ར་མཛད་དེ་ཁོང་ཏེ་ནེ་ཡི་གེ་ཏེ་ནེ་འགྲན་བསྡུར་ལ་གཟིགས་ཤེས་སི་ཏེ་ནེ་འགོ་པ་ཙོགས་ལ་བོར་ར་མཛད་དེ་ཏེ་ནེ་གཞོན་ནུ་ཚང་མས་ཏེ་ནེ་གཞོན་ནུ་ཚང་མས་ཏེ་ནེ་ཡི་གེ་འབྲུ་ཧ་ལ་ཏེ་ནེ་ཡི་གེ་འབྲུ་ཚང་མ་པུ་ར་ཏེ་ནེ་ཙམ་ཞིག་གི་ཏེ་ནེ་ཡིག་འབྲུ་སྣ་མང་པོ་ཞིག་ཡོད་ཀྱག་པ་ལེ། ང་ཏང་འབྲི་ཅེས་སི་ཡིག་འབྲུ་སྣ་མང་པོ་ཞིག་ཏེ་ནེ་མཐར་ཕྱིན་ཁན་ཙོགས་ཏེ་ཟུག་མ་མང་པོ་ཞིག་ད་མང་པོ་ཡོད་ཀྱག་པ། ད་ཤཱཀྱའི་རིགས་མང་པོ་ད་སུ་ཡི་གེ་འབྲུ་ཡི་གེ་སྣ་མང་པོ་འབྲི་ཅེས་ལ་པ་མཐར་འཁྱོལ་ཁན་དང་དག་ས་ང་ཏང་ཨིང་ལིཤ་ན་ཀེ་ལི་གྲ་ཕི་ཞུ་བ་ཙོགས་ད་ཏེ་ཟུག་མང་པོ་ཡོད། ད་ཏེ་དུས་ལ་ཏེ་ནེ་སློབ་དཔོན་ཀུན་གྱི་བཤེས་གཉེན་ནི་ད་ཏེ་ནེ་ཅི་ཞུས་ཀྱག་ཟེར་ན་ལྷ་དང་བཅས་པའི་འཇིག་རྟེན་གྱི་འོ་ད་ལྷའི་ཡུལ་ཏེ་ནེ་ང་ཏང་འཇིག་རྟེན་པ་ཐམས་ཅད་དེ་ཏེ་ནེ་ཡི་གེ་ལྷའི་ཡུལ་ནེ་ཏེ་ནེ་ཡི་གེ་ཙམ་ཞིག་ཡོད། ཡ་ཡི་འཇིག་རྟེན་ནེ་ང་ཏང་ཡི་གེ་ཧ་ལ་ཡི་གེ་འབྲི་ཅེས་ལ་ཟེར་ནོག་པ། ཀ་ཁ་ག་ང་ཅ་ཆ་ཏེ་ཙོགས་སི་ཡི་གེ་རིགས་ཙམ་ཞིག་ཡོད་པ་ཐམས་ཅད་ནི་ཏེ་ནེ་བྱང་ཆུབ་སེམས་དཔའ་ཁོང་ངི་མཐར་ཕྱིན་ཏེ་ཡོད་མོལ་ཏེ་ཧ་ལ། ཅི་ཞུ་ན་ཁོང་ནི་ཏེ་ནེ་ཡི་གེ་ཏེ་ནེ་པ་ཁོང་ནི་མཁྱེན་པའོ་ཡི་གེ་མཁྱེན་པའོ་ནི་ཏེ་ནེ་མ་ན་སྣ་གྲངས་ལ་འདས་པ་ཞིག་མ་ན་ཁོ་རང་ཧ་ལས་ཤེས་ང་ཏང་མ་ནེ་ཞུས་ཏེ་ཚར་ཅེས་མེད་ཁན་ནི་ཁོང་ལ་ཡི་གེ་ཏེ་ནེ་འབྲི་བཟོ་དང་ཡི་གེ་སྣ་མང་པོ་ཞིག་མཁྱེན་ན་རོག་ཧ་ལ། ཏེ་ན་ཙོགས་ལ་ཡི་གེ་དང་ཡི་གེ་མིང་ཡང་ཧ་ལ་ལེ། མཁྱེན་ཏེ་ཏོག། ཏེ་ནེ་ང་ཏང་དང་ད་ཁྱོད་ཅག་ཤཱཀྱའི་གཞོན་ནུ་ང་རྒྱལ་དང་ཏེ་ནེ་ཏེ་ཤཱཀྱའི་གཞོན་ནུ་ད་བོ་རང་མོལ་ཏེ་རོག། ངས་ཀྱང་ངས་ཡང་ཏེ་ནེ་དག་ས་ང་ཏང་སློབ་དཔོན་ཀུན་གྱི་བཤེས་གཉེན་ནི་ངས་ཡང་ཏེ་ཙོགས་སེ་ཏེ་ནེ་ཡི་གེ་མི་ཤེས་ཧ་ལ་ལེ། ཨིན་ནའང་ཁོང་ང་ཏེ་ཚང་མ་ཡི་གེ་རིགས་སྣ་ཚང་མ་པ་སྣ་མང་པོ་ཞིག་ཧ་ལ་མཁྱེན་ཁན་བོ་ངས་མངོན་སུམ་དུ་ང་རང་མཐོང་སྟེ་ཨིན། མཐོང་པ་སང་ཁྱོད་ཅག་ཚང་མས་ཅི་མི་ཡི་ཤཱཀྱའི་རིགས་500 གཞོན་ནུ་500ད་བོ་རང་རྒྱལ་བ་ཁོང་མ་ནེ་རྒྱལ་ལ་ནོག། ཨིན་ན་ཁོང་ཏེ་ནེ་བདེན་པའི་ད་པ་རྒྱལ་ཁ་ཐོབ་པ་ནོག། འོ་ད་ཏེ་བོ་བཞག་སྟེ་ཏེ་ནེ་ཤཱཀྱའི་གཞོན་ནུ་ཏེ་ཚང་མ་ཏེ་ནེ་མ་ནེ་སྤོབས་པ་མེད་ཁན་གྱུར་སོང་ཀ་ག་ལེ། མ་ནེ་སྤོབས་པ་མེད་ཁན་གྱུར་སོང་སྟེ་དང་པོ་ནེ་མ་ནེ་ཏེ་ནེ་ང་ཏང་འགྲན་ཅེས་འོ་ད་ཁོང་དང་མཉམ་པོ་འགྲན་ཅེས་སི་ཏེ་ཤུགས་ཚང་མ་ནུས་མཐུ་ཚང་མ་དང་བྲལ་པིན་མོལ་འདུག་ག་ལེ། ཅི་ཞུ་ན་ཏེ་ནེ་སློབ་དཔོན་ཀུན་གྱི་བཤེས་གཉེན་གྱིས་ཏེ་ནེ་ཁོང་དང་ནི་ང་ཏང་འགྲན་ཉན་ཅེས་མེད་ཀྱག། ཁོང་ལ་ནི་ཏེ་ནེ་བདེན་པའི་ད་ང་ཏང་འཇིག་རྟེན་ནི་ཡི་གེ་མ་ཚད་ཁོང་ན་ལྷ་ཡི་ཡི་གེ་རིགས་མང་པོའང་མཁྱེན་ན་ནོག། ཏེ་ནེ་ཁོང་དང་ང་ཏང་འགྲན་ཉན་ཅེས་མེད། ཏེ་ཀྱང་ཏེ་བོ་ངས་མངོན་སུམ་དུ་མཐོང་སྟེ་ཨིན། མངོན་སུམ་དུ་ང་ཏེ་བོ་འོ་ཏེ་སློབ་དཔོན་ཀུན་གྱི་བཤེས་གཉེན་གྱིས་གཟིགས་ཏེ་ཨིན། ཏེ་སང་ཁྱོད་ཅག་ཤཱཀྱའི་གཞོན་ནུ་500ད་བཞུགས་ས་མཛད་ཟེར་ན་ཏེ་ནེ་ཤཱཀྱའི་གཞོན་ནུ་500མ་ནེ་སྤོབས་པ་ཙོགས་པོ་མ་ནེ་ཆག་སོང་སྟེ་ཡི་གེ་འགྲན་བསྡུར་ཅོ་ཅེས་པོའང་མ་ནེ་བྲལ་སོང་པིན་མོལ་འདུག་བ། ཁོང་ནེ་མ་ནེ་ཤོལ་སོང་པིན་མོལ་འདུག་བ། འོ་ད་འི་བོ་ཏེ་ནེ་ང་ཏང་ཅི་ནོག་ཟེར་ན་ད་དག་སེ་གཞོན་ནུ་དོན་གྲུབ་ཡ་ནི་བྱང་ཆུབ་སེམས་དཔའ་གཞོན་ནུ་དོན་གྲུབ་ཏེ་ནེ་ང་ཏང་ཞར་དང་ཞོར་ལ་ཏེ་ནེ་ཞིང་པའི་ཏེ་ནེ་ང་ཏང་གྲོང་གསེབ་ཏུ་ཏེ་ནེ་ཕེབས་ཏེ་དུས་སུ་འོ་ད་ཏེ་ནེ་ཏེ་ཀ་ནེ་ཁོང་བསམ་གཏན་ལ་བཞུགས་པ་ཏིང་ངེ་འཛིན་ལ་བཞུགས་ཁན་ཏེ་ཏིང་ངེ་འཛིན་ལ་བཞུགས་ཏེ་ཁོང་ལ་ཏེ་ནེ་འོ་ཏེ་སེམས་ཅན་གུན་ནི་ཏེ་ནེ་པ་སེམས་ཅན་ཚང་མ་ཤི་ཡ་གཟིགས་ཏེ་ཏེ་ནེ་ས་གཡོག་དང་ཏེ་ཟུག་ཏེ་བས་ཏེ་ནེ་བྱང་ཆུབ་སེམས་ཐུགས་ལ་འཁྲུངས་ཏེ་ཏེ་ཟུག་དང་ཏེ་ནེ་གཉིས་པ་ཏེ་ནེ་འོ་ཏེ་ཡི་གེ་རིགས་ཡི་གེ་རིག་བྱེད་ལ་ང་ཏང་འགྲན་ན་མཛད་དེ་ཏེ་ནེ་ཤཱཀྱ་པེ་ཅོན་ནེ་ཞུས་ཁན་ནང་བཞིན་ཏེ་ནེ་གཞོན་ནུ་ཨ་ལ་ཤཱཀྱའི་ཏེ་ནེ་གཞོན་ནུ་500དང་ཏེ་ཟུག་ག་འགྲན་ཅེས་སི་འགྲན་བསྡུར་མཛད་ཅེས་པོ་ཏེ་ན་རྒྱལ་ཁ་དང་ཏེ་ཚང་མ་ཁོང་ནེ་ལེན་པིན་མོལ་འདུག་བ། འོ་ད་ཏེའི་སྟེང་ནེ་ཏེ་ནེ་ཡང་ང་ཏང་ད་རྩིས་ཧ་ལ་ལ་ང་ཏང་ཏེའི་སྟེང་ནེ་ཏེ་ནེ་གྲངས་ཀ་ཙོགས་པ་ད་ང་ཏང་ཞུ་ན་དག་ས་ང་ཏང་རྩིས་སི་རིགས་ཟེར་ནོག། ད་རྩིས་ཞུ་ན་ད་ང་ཏང་བདེན་པའི་ཨིང་ལིཤ་ན་ཨེས་ཊྲོ་ནོ་མི་ཞུ་བ་མི་ར་ཡ་ང་ཏང་དག་ས་མེ་ཐ་མེ་ཊིགས་ལ་འགྲན་ན་མཛད་ཀྱག་ཞུ་བ་ནོག། ཏེ་ནེ་ཏེའི་སྟེང་ནེ་མདའ་དང་འཕོངས་ཞུས་ཏེ་ད་ཏེ་ཚང་མ་འགྲན་ན་མཛད་ཁན་བོ་ཚང་མ་ཀུ་ལེ་ཀུ་ལེ་ཡ་ཏེ་ནེ་ཡོང་ཅེས་ནོག། ད་འི་བོ་ཏེ་ནེ་ང་ཏང་ཅི་ནོག་ཟེར་ན་གཞོན་ནུ་རོལ་རྩེད་ཀྱི་མཛད་པ་ཞུས་ཏེ་ད་ད་རུང་གཞོན་ནུ་རོལ་རྩེད་པོ་ང་ཏང་དུམ་བུ་ཁ་ཅིག་ཅོས་ཏེ་ཡང་ཞུ་ཅེས་ཨིན་ནོག། འི་ཙམ་ཞིག་ཨིན། ཐུགས་རྗེ་ཆེ། ཇུ་ལེ།